ခေတ်စစ်တပ်အား ဖွံ့ဖြိုးရေးလုပ်ငန်း ချင်းပြည်နယ် We need democracy, electric electricity and power, power and electricity ka he ပြည်သူနဲ့အတူ အထွေထွေအုပ်ချုပ်ရေးဌာန hihi General Administration ထွေအုပ် se အပြင်ခေ လေမြေစီမံခန့်ခွဲရေးနဲ့ စာရင်းဌာန hihi မေရှင် zung kan timi hna an si. ဒီနေ့ကျွန်တော်မြန်မာနိုင်ငံတပ်ဖွဲ့တပ်ဖွဲ့ကိုကျွန်တော်ဖိတ်ကြားပါတယ်။ဘာလို့လဲတပ်မတော်ရဲ့သဘောပါလေဒီသူဒီပါတပ်မတော်ရဲ့အမိအဖကိုရဲ့အမိရဲ့အဖရဲ့ Sipin municipal kan ti ko lai cu Sipin si department tampi si ding ah. ဒါမှကောင်းချီးလာရမှာဖြစ်ပါတယ်။ဒါမှနိုင်ငံရဲ့နိုင်ငံတော်တပ်တော်များနိုင်ငံရဲ့နိုင်ငံတော်စာပြီးနဲ့ရေတပ်တပ်တပ်များဖြစ်ပါတယ်။ဒါကြောင့်မလို့ဒီနေ့ဒီမှာအားလုံးမြန်မာပြည်တော်ပေါ်ဒီမှာဟာပေါ်ကိုယ့်ရဲ့လူမျိုးကိုကြည့်တော့ကိုယ့်ရဲ့နိုင်ငံတော်ကိုကြည့်ပြီးတော့ကိုယ့်ရဲ့ကိုယ့်ရဲ့အမိတော်ကိုကြည့်ပြီးတော့ Lai lai cu မရမတိုင်းကျွန်တော်မြေတော့ဆောင်တော့ဖြစ်ပါတယ်။ဘုသူမမကြောက်မရွံ့မဲနဲ့ကျွန်တော်ဆက်လက်လုပ်ဆောင်သွားဖြစ်ပါတယ်။ကျွန်တော်မောက်ချက်ပေါ်မရမှာဖြစ်ပါတယ်။ကျွန်တော်တို့ကနိုင်ငံရဲ့တမန်ကအမေရိကန်တန်မှာပါ။ဒါကြောင့်မလို့ကျွန်တော်ဒီခုဆောင်နေတယ်။တော့တမတော်တာဒီတခုကတော့ဘောမှာပါဝင်ပါဒီလိုလူကတမတော်ရဲ့အမိအဖဖြစ်ပါတယ်။ဒါကြောင့်မလို့တခြားအာဏာယူရတဲ့ပူပေါင်းတွေနဲ့ကိစ္စဒီလိုကိစ္စပုံတွေနဲ့ဒီလိုနဲ့ဒီရပေးကြပါဒီလိုနဲ့ဒီပေးကြပါဒါကြောင့်မလို့အာဏာရှင်စနစ်အာဏာရှင်စနစ် ကျဆုံးပါစေကျဆုံးပါစေ အောင်ရမည်ဒီအရေးတော်ပုံအောင်မြင်ပါကမ္ဘာနိုဘယ်ဆု Forest pawl ka hin mino engineer phoih si pawl se. Tam tuk rih tam tuk ka hi Myanmar sipuai ban a si kan dirnak hi Myanmar sipuai ban a si. Myanmar si. Okay. An khawh dih le kan ralkap palik zong kan tampi an kulh dih cang la lam an kham mi an thawn ṭhan dih cang hi an ṭhat ngai si. Nihin cun kan ngol cang lai tinak si donghnak cang thlacam lio si. Hin. Ralkap pawl te khi ka khen khi inn cung hna duty um ko khi khi. Khi ka khen kan cuan ko ka ralkap pawl te khi. An pian cang lai nihin chun ca cang khi vial khi si rih.